ମୋର୍ ନାଁ କାମଫାଲ, ଦେଖୁଛେଁ ଇ ସବୁ ପ୍ରକାଣ୍ଡ, ଜାତିରେ ସଙ୍ଗରା ପିଲା, ସଙ୍ଗରାପାଲି ଘର, ଥାନା ଡୁଙ୍ଗରିପାଲି, ପଞ୍ଚାୟତ ରେଙ୍ଗାଲି, ବ୍ଲକ ସୋନପୁର, ଥାଣ୍ଡି ଲଛିପୁର, ଜିଲ୍ଲା ସୋନପୁର। ଜୁହାର କରୁଛେଁ ତମକୁ। 2016 3 ମାସର 2 ତାରିଖ ଭୋଟର ଫଟୋ ଦେଲା, ଆମେ ଜେରକ୍ସ କରି ଆମର ନାଁ ଗାଁ ରଖଲେ ଲେଖି କରି ଆମକୁ ଦେଲେ ଫରମ। ଇ ଫରମକେ ନିଅ, ଆଧାର କାର୍ଡ, ଜେରକ୍ସ କାର୍ଡ ତିନିଟାକେ ନଥି ଦେବ, 3 ମାସର 2 ତାରିଖରେ ନେଇକରି ପଞ୍ଚାୟତରେ ଦେବ। ଆମେ ଆନଲା, 3 ମାସର 2 ତାରିଖରେ ନେଇକରି ପଞ୍ଚାୟତରେ ଦେଲା। ଅଙ୍ଗନବାଡ଼ି ବସିଛନ୍ ଧାଡ଼ିକେ ଧାଡ଼ି, ଦେଖିଲେ ଆମର ଭୋଟର ତାଲିକା ଫାଡ଼ି। ତୋର ତ ଅଛେ ଚାର୍ ଚକିଆ, ଦୁଇ ଚକିଆ ଗାଡ଼ି, ତତେ କେନ ମିଲୁଛେ ରେସମ ଯେ ତୁଇ କରୁଛୁ ପସନ୍ଦ ବଏଲେ। ମୁଇଁ ବଏଲି 80-90 କଲିନ ଖର୍ଚ୍ଚା, ହେତେ ଦିନ ହେଲେନ ଖଏଚା, ମତେ ନି ମିଲେ ରେସମ ବଏଲେ କର୍ମି କାଁ ହୋ ପସନ୍ଦ? ଯାର୍ ଫାଟିଥିବା କରମ, ତାର୍ ନି ଆସେ ଫରମ, ଯାର୍ ନି ଆସେ କାର୍ଡ, କେନ୍ତା କରି ନି ଆଲା ମୋର୍ କାର୍ଡ ଯେ କାଗଜ ପତର ଫାଡ଼, ନି ହେଲେ ପଞ୍ଚାୟତରେ ଲାଗମି ମାର୍। ମାଖନ ପତର ତଲକେ। ମୋବାଇଲ ଫୋନ ଆସଲା ଦିନୁ ପାସରି ଦଉଛ ଆମକେ, ମୋବାଇଲ ଫୋନ ଆସଲା ଦିନୁ ଟିଭି ରେଡିଓକେ କଲା ଡାଉନ। ମୋବାଇଲ ଫୋନ ଘରର କଥା ବାହାରେ ଶୁନ, ବାହାରର କଥା ଘରେ ଶୁନ, ମୋବାଇଲ ଫୋନର ଅଛେ ଗୁଣ। ହେଲେ କଥା ସରବା ପଏସା ବାହାର କରିଛନ୍ ଇଟା ଆମର ଭାରତ ସରକାର। ଯଦି କହେବ ଜବରଦସ୍ତ ପକେଇଦେମା ଗୁଟେ ପାୱାର ପ୍ଲସ। ଲଛିପୁର ବାଟେ ଯାଉଛେ ବସ୍, ମନ କରୁଛୁ ବଏଲେ ବସ୍, ପଲେଇ ଯିମା ସୋନପୁର ଆମର ରେଜିଷ୍ଟ୍ରି ମ୍ୟାରେଜ। ସରକାର ଦେବା 50,000 କିସ୍ତି, ଆମେ ଯିମା 30ଟି। ବାବାର କ୍ୱାଲିଟି, ବାବା ଖାଉଛେ ରୁଟି, ସକାଲ ପାଏଲେ ଚନ୍ଦନ ତିଲକ, ସକାଲ ପାଏଲେ ବାବା, ବେଲ ବୁଡ଼ିଲେ ଢାବା। ଢାବାକେ ପାସରି ନାଇଁ ପାରୁଛେ ବାବା, ବେଲ ବୁଡ଼ିଲେ ମଦ କୁକୁରା, ଭେଟ ପଡ଼ିଛନ୍ କକା ପୁତୁରା, କୁଟୁମର ଉପରେ କେନ ଅଛେ ଦୟା? କାଲି ଗଲା ରାତି ପିଇଥିଲା କେତେ, କରିଦେଇଛେ ବାନ୍ତି, ମୁଇଁ ସରାରା ହେଇଛେ ଘାଟି, ସକାଲ ପୁଆ ନାଇଁ ଶୁଇବାର ରାତି, ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ଧାନ କରିଥିଲି ମତି, ବୁଡ଼ି ଗଲାନ ମୋର୍ ଗତି। ମୋର୍ ପୁଅର୍ ନାଁ ଧନପତି, ସେ କରୁଛେ ରାଜନୀତି, ଆସୁଛେ ଅଧ ରାତି, ଖାଇ ଦଉଛେ କୁତି କୁତି, ଶୁଇ ଦଉଛେ ଫୁଟି ଫୁଟି, ସକାଲ ପାଏଲେ ଯାଉଛେ ଉଠି। ଘରକ ରଖିଛନ୍ ଗୁଟେ ଗୁଟେ ଟିଭି ଲଗେଇ ଦେଇଛନ୍, ଗୁଟେ ଗୁଟେ ଡିସ୍ ଲଗେଇ ଦେଇଛନ୍, ଉଡ଼ିଆ ଫିଲ୍ମ ପିଲା ଟୁକେଲ ମାନେ ଦେଖିକରି ହଉଛନ୍ ହିଟ୍, ଯଦି କହେବ କରୁଛନ୍ ରିସ୍। କେତେ ତାକର୍ ରିସ୍ ଦେଖ, ଖାଇ ଦଉଛନ୍ ବିଷ। ଶ୍ରାବଣ ମାସେ ପିଲାମାନଙ୍କର ଲାଗି ଅଛେ ଛୁଟି, ସେମାନେ ଯାଉଛନ୍ ବମ୍ବୁଲା କରି, ଗୁଞ୍ଜେଇ ପିଉଛନ୍ ଘିଚି ଘିଚି, ପିଲା ଟୁକେଲଙ୍କର ନେଇନ ଗତି, ସେମାନେ ଯାଉଛନ୍ ଶିବ ମନ୍ଦିରକେ ପାଁର ରଖି। ଗାଁ ଗାଁ ଥି ବିହା ଚୁରା, କେତେ ଦେଖବ ପଲା ଉଡ଼ା, ଇଟା ଆମର କଲି ଯୁଗର ନୀତି। ଚାଷୀ ଭାଇମାନେ ବଲୁଛନ୍ ମୁଣ୍ଡିକେ ଦେମା ଧାନ, ପଏସା ଆନମା ଟାନେ ଟାନ, ସରକାର ଦେଲାନ ଭୋକା କରି, ବସ୍ତାକ 3 କେଜି ଲେଖାନ କାଟି ଦଉଛେ, ସେଟା ନାଇଁ ପାରବାର ଜାନି। ପିଓର ରହେଲା ଗୁଲା ସେକ୍ରେଟାରୀ, ବୋମା ମାରି ମାରି ବସ୍ତାର ପଜାଡ଼େ ଦେଲାନ ଭଙ୍ଗା କରି, ଆମର ଉଡ଼ିଆ ପୁଅ ଯାଉଛନ୍ ଭୁଲି। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ।